ນີ້ຄືຫີນຕັດເດ້ນີ້ ຫີນຕັດຂອງໄທບ້ານມ່ວງຄຳ ຕຳບົນນາຕານ ລະໝ່ອງນີ້ມີແຕ່ຫີນຕັດເດ້ພວກ ໃຜບໍ່ຈັກຜູ້ຂ້າເອົາມາໃຫ້ເບິ່ງ ນີ້ລະ ແຫຼ່ງຫີນຕັດລະນີ້ ຫີນຕັດໂບລານ ວ່າງ່າຍໆ ໝ່ອງນີ້ຮະ ຫີນຕັດແບບນີ້ ເກີດມາແລ້ວເຫັນໂລດຫີນນີ້ ຈັກໃຜຕັດໄວ້ນີ້ ຈັກ ພ.ສ. ໃດ ສະໄໝໃດກໍບໍ່ຈັກດອກ ວ່າງ່າຍ ເຊັ່ນລູກເຊັ່ນຫຼານ ແຕ່ພໍ່ແຕ່ແມ່ມັກເຫັນໂລດຫີນຕັດອັນນີ້ ຈັກເຂົາເຈົ້າເອົາຫຍັງຕັດໄວ້ໃດ ອັນນີ້ຫີນ ອັນນີ້ຕັດສີ່ຫຼ່ຽມແບບນີ້ໃດ ນີ້ ໂຕສີ່ຫຼ່ຽມກໍມີ ບໍ່ສີ່ຫຼ່ຽມກໍມີນະ ຫີນຕັດອັນນີ້ກໍໄດ້ ຕອນແລງໃກ້ຊິຄ່ຳ ພາມາເບິ່ງຫີນຕັດ ນີ້ ຫຼາຍຫີນຕັດອັນນີ້ ຈັກເຂົາເຈົ້າຊິເອົາໄປໃສເນາະ ຕັດເປັນສີ່ຫຼ່ຽມໄວ້ນະ ເບິ່ງທ່າຄືຊິຕັດເອົາໄປໜຶ່ງໝ່ອງໃດໝ່ອງໃດ ຕາມເບິ່ງນີ້ ຕອນແລງໃກ້ຊິຄ່ຳ ມື້ນີ້ຜູ້ຂ້າ ປາທອງຄຳພາຊົມເນາະ ພາມາເບິ່ງຫີນຕັດຂອງໄທບ້ານມ່ວງຄຳ ຕຳບົນນາຕານນີ້ແຫຼະ ອັນນີ້ຫຼາຍໆ ຫີນຕັດອັນນີ້ ບໍ່ໄດ້ນ້ອຍໄດ້ຫຼາຍໄດ໋ ເວົ້າແລ້ວຫີນຕັດມີໝ່ອງໜຶ່ງໝ່ອງດຽວເລີຍນີ້ ມີທີ່ດຽວ ຫີນຕັດ ບ້ານມ່ວງຄຳ ຕຳບົນນາຕານ ຕອນແລງໃກ້ຊິຄ່ຳ ມື້ນີ້ຜູ້ຂ້າພາມາເບິ່ງຫີນຕັດ ໂອ້ ຫຼາຍເທົ່າໃດ ມີແຕ່ຫີນຕັດ ຫີນຕັດໃດ ຈັກເຂົາເຈົ້າເອົາຫຍັງຕັດໄວ້ໃດກໍບໍ່ຈັກ ນີ້ລະຫີນຕັດລະນີ້ ໃຜບໍ່ຈັກຜູ້ຂ້າປາທອງຄຳພາຊົມ ພາມາຊົມຫີນຕັດ ບ້ານມ່ວງຄຳ ຕຳບົນນາຕານ ເຂດປົກຄອງຂອງທ່ານກຳນັນມິດ ນີ້ແຫຼະຫີນຕັດ ຕັດເປັນສີ່ຫຼ່ຽມແບບນີ້ໄດ໋ ເບິ່ງການຕັດແລ້ວກໍຊິຕັດມານານແລ້ວ ຕາມເບິ່ງ ຈັກຊິແມ່ນຫຍັງດອກ ຕັດໄວ້ກໍໄດ້ ເຂົາເຈົ້າເອົາຫຍັງຕັດໄວ້ ເຂົາຊິວ່າໄຟເບີ ຄືບ້ານເຮົາຢູ່ສະໄໝໃໝ່ ວ່າໄຟເບີຕັດ ອັນນີ້ຕັດເປັນກ້ອນສີ່ຫຼ່ຽມຄັກແທ້ນະ ຄືປານເອົາຜ້າຂວານພັນ ບໍ່ຮູ້ວ່າປຽບທຽບກໍໄດ້ ລົງໄປທາງພຸ້ນກໍຫຼາຍໄດ໋ ຜູ້ຂ້າຍ່າງໄປເບິ່ງ ຜູ້ບຶດໄດ໋ ເຊິ່ງໜ້າໄປນີ້ກໍບຶດ ຫີນຕັດຫຼາຍໝ່ອງນີ້ ຕັດຢາຍໄວ້ໄດ໋ ແມ່ນໝົດ ພຸ້ນກໍແມ່ນໝົດ ຫີນຕັດໝົດລະ ລວມທັງໝົດນີ້ນີ້ ມີແຕ່ຫີນຕັດລະນີ້ ນີ້ລະສູນລວມຫີນຕັດຂອງໄທບ້ານມ່ວງຄຳ ຕຳບົນນາຕານລະນີ້ ເວົ້າງ່າຍໆໄດ໋ ມີຢູ່ໃນອຳເພີເຮົາ ເວົ້າງ່າຍໆ ໃນອຳເພີເຕົາງ່ອຍ ມີໝ່ອງດຽວນີ້ແຫຼະ ຫີນຕັດ ຫີນຕັດມັນ ບ້ານມ່ວງຄຳນີ້ຫຼາຍ ຫີນອັນເປັນກ້ອນເປັນກ້ອນສີ່ຫຼ່ຽມອັນນີ້ ຕອນແລງມື້ນີ້ຜູ້ຂ້າປາທອງຄຳພາຊົມ ພາມາຊົມແຫຼ່ງຫີນຕັດ ໄທບ້ານມ່ວງຄຳ ຕຳບົນນາຕານ ມີສະເພາະແຖວໆນີ້ແຫຼະ ບໍລິເວນຕົ້ນຈິກຕົ້ນຮັງນີ້ແຫຼະນີ້ ຕົ້ນຈິກຕົ້ນຮັງກໍຫຼາຍແຖວນີ້ ທາງຂຶ້ນໄປຜາເຜິ້ງ ວັດບ້ານມ່ວງຄຳ ຕຳບົນນາຕານ ວັດທ່ານພະຄູລະໄດ໋ ເປັນເຈົ້າອາວາດຢູ່ວັດຖ້ຳຜາເຜິ້ງນະ. ຕອນແລງມື້ນີ້ຜູ້ຂ້າປາທອງຄຳເລີຍມາຖ່າຍທຳ ມາເວົ້າມາຈາ ເປັນພາສາພາກອີສານ ຄົນບ້ານນອກຄອກນາເຮົາເນາະ ເວົ້າພາສາແບບນີ້ ຕົ້ນສະບັບຂອງຄົນອີສານ ການເວົ້າການຈາ. ນີ້ລະຫີນຕັດໄທບ້ານມ່ວງຄຳ ຕຳບົນນາຕານ ຜູ້ຂ້າປາທອງຄຳເອົາມາໃຫ້ເບິ່ງ.